ຊື້ໜົມຄົກຄ່ະ. ເອົາກ່ອງດຽວຄ່ະ. ສະບາຍດີທຸກຄົນ, ມື້ທີສາມ ມື້ທີສາມຂອງການມາຝຶກງານ ເຂົາເອີ້ນວ່າຫຍັງ? ໄປທຸກຄົນ, ຕອນນີ້ກໍຄືມາຮອດສະຖານີລົດໄຟຟ້າແລ້ວເນາະທຸກຄົນ. ມື້ນີ້ກໍເປັນມື້ທີສາມເນາະ, ມື້ນີ້ກໍເປັນມື້ທີສາມຂອງການ ໂອ້ ລົດມາຮອດພໍດີເລີຍ. ສະແວັບ ໄປທຸກຄົນ. ສະຖານີຕໍ່ໄປ. ທຸກຄົນ, ຕອນນີ້ກໍຄືຮອດແລ້ວ ແຕ່ວ່າເຫຼືອເວລາອີກເຄິ່ງຊົ່ວໂມງເນາະ. ດຽວລາລີມາກິນອັນໜົມຄົກ. ສຽງດັງໜ້ອຍໜຶ່ງນະ. ກ່ອງລະ 20 ບາດ. ແຊບຢູ່ເດ້ທຸກຄົນ. ເຫຼືອເວລາເຄິ່ງຊົ່ວໂມງ ເຮົາກະມາຮອດກັນ ອັນນີ້ກະຄືມັກເຜື່ອເວລາໄວ້ເນາະທຸກຄົນ, ເຮົາຈັ່ງມີເວລາເຮັດແນວອື່ນ. ສຽງຢາກດັງແດ່ເນາະທຸກຄົນ. ນາລີນະມີໄມອັນເກັບສຽງເດ້ ແຕ່ວ່າບໍ່ຮູ້ເອົາໄປຫຼົງວາງໄວ້ໃສ ຫາບໍ່ເຫັນ. ດຽວວັນຢຸດລະດຽວຊິຊອກເບິ່ງ. ผู้โดยสารโปรดทราบ ห้ามนำสิ่งของต้องห้ามเข้าระบบ เช่น วัตถุไวไฟ อาวุธ ลูกโป่ง ทุเรียน และสัตว์เลี้ยงทุกชนิด ขออภัยในความไม่สะดวก Attention please. Please do not ເພາະວ່າເວລາເຂົາອອກມາຂ້າງນອກນະທຸກຄົນ such as flammable objects, weapons, balloons, durians, and all kinds of pets. We apologize for any inconvenience. ເພາະວ່າເວລາເຮົາອອກມາຂ້າງນອກແລ້ວເຮົາອັດຖ່າຍຄລິບແບບນີ້ນະທຸກຄົນ ສຽງມັນຈະດັງ ມັນຈະມີສຽງແບບຂ້າງນອກເຂົ້າມາລົບກວນ. ຖ້າເຮົາໃສ່ໄມແລ້ວສຽງມັນຈະຊັດເນາະທຸກຄົນ ແລ້ວກໍບໍ່ໜ່ອງເນາະ. ຫາຍໄປໃນພິບຕາ. ກິນໄວຂະໜາດ ແຕ່ຕອນເຊົ້ານີ້ກໍກິນເຂົ້າມາແລ້ວເດ້ທຸກຄົນ, ກິນເຂົ້າໜຽວ ແລ້ວກໍຊື້ໝູປີ້ງ ໝູຍ່າງບໍວ່າເຂົາເອີ້ນ ຢູ່ໃກ້ໆຫ້ອງນັ້ນເນາະທຸກຄົນ. ແຕ່ວ່າພໍເວລາເຮົາຍ່າງມາແລ້ວ ມັນແບບ ມັນໃຊ້ພະລັງງານໄປນະ ແລ້ວມັນກໍຫິວອີກ. ນັ້ນແຫຼະທຸກຄົນ, ມື້ນີ້ກໍເປັນມື້ທີສາມເນາະທຸກຄົນ ຂອງການມາເລີ່ມງານໝ່ອງນີ້ເນາະທຸກຄົນ. ມັນກະ ເຂົາເອີ້ນວ່າຫຍັງ ຄວາມຮັບຜິດຊອບຫຼາຍຢ່າງເນາະທຸກຄົນ ເພາະວ່າເຂົາຊິໃຫ້ເຮົາແບບ ເຂົາເອີ້ນວ່າຫຍັງວະ ເວລາໄປສາຂາ 2 ຫັ້ນ ຫຼັກໆກໍຄືຊິມີເຮົາ ແລ້ວກໍອີກຜູ້ໜຶ່ງເນາະທຸກຄົນ. ເຂົາກໍເລີຍແບບຕ້ອງແບບ ຄ້າຍໆວ່າເທຣນໃຫ້ເຮົາເປັນໄວໆຫັ້ນນະທຸກຄົນ. ອາລີກໍເລີຍແບບ ມື້ໜຶ່ງກໍຄືຕ້ອງແບບຮຽນຮູ້ອີ່ຫຍັງຫຼາຍຢ່າງເລີຍແຫຼະທຸກຄົນ ເພື່ອທີ່ຈະໃຫ້ເປັນໄວວ່າຊັ້ນເນາະ ໃຫ້ເຮົານີ້ເປັນງານໄວ ເພື່ອທີ່ຈະພ້ອມທີ່ຈະໄປເລີ່ມແບບສາຂາ 2 ແບບຊີ້ນະທຸກຄົນ. ນາລີກໍເປັນຄົນແບບຄວາມຈຳກໍບໍ່ຄ່ອຍດີແດ່ທຸກຄົນ ແຕ່ກໍພະຍາຍາມເນາະ ພະຍາຍາມແບບຕັ້ງໃຈແຫຼະ ແຕ່ບໍ່ຮູ້ວ່າຊິໄດ້ໜ້ອຍຫຼາຍສ່ຳໃດເນາະທຸກຄົນ. ກໍຖ້າເບິ່ງນຳກັນເນາະວ່າຊິເປັນແບບໃດຕໍ່ໄປຫັ້ນນະ.